ምን ተለቪዝዮን ኤርትርያ ቃዝር ሰላም እት ቀድም ሐይሳም ወሐይሳት መተቅብለትና፣ እግል ሰዓት ለዱሉይ ለሀላ አክባር ቀበት ዐድ ወካርጅ እግል አቀድምኩም ቱ። ሰልፍ አርእስ አክባር። ዲብ አቅሊም ቅብለት በሐር ቀያሕ ዐመሲ ለጸንሐ እቱ መራክዝ ዲብ ደማነት ዓፍየት እም ወጅና ዶር ቀድም። ምዴርየት ሰንዓፈ በቃዐት ተዕሊም እግል ትትወቀል ህድግ ገብአ። እት ሙዴርየት መንሱራ ዶር ሙጅተማዕ ዲብ ዐቦት ከደማት እጅትማዕየት ፍገሪት ትትረከብ ምኑ። ሕኩመት ቻይና፣ አሜሪካ ዲብ ሰብ ሽርከት ትጃረት ላተን ድወል ቅርርቱ ለህሌት ወሱክ ጀማርክ እግል ትርፍዑ ትላኬት። ጄሽ አሜሪካ ዲብ ቅብለት ምፍጋር ጸሓይ ሱርያ ረስሚ እግል ልፍገር ክምሰል አንበተ ትሸርሐ። ረኢስ ውዘራእ ጀዚረት ግሪንላንድ ሊካ ረኢስ ዶናልድ ትራምፕ ነክረያ። ተፋሲል አክባር። ዲብ እቅሊም ቅብለት በሐር ቀያሕ ዐመሲ ለጸንሐ እቱ መራክዝ ዲብ ደማነት ዓፍየት እም ወጅና ዶር ዐቢ ቀድም ክምሰል ሀላ ትቀየማ። ተፋሲል ናይ እሊ ከበር እሊ ምን ሳልሕ ሙሳ ልትቀደም። እት አቅሊም ቅብለት በሐር ቀያሕ እብ መሻረከት መዓያ ልሸቀ ለሀላ ዐመሲ ለጸንሐ እቱ መራክዝ፣ ዲብ ደማነት ዓፍየት እም ወጅና ዶር ዐቢ ቀድም ክም ሀላ፣ ዲብ ዮም 20 ወ21 ፌብርዋሪ ዲብ ባጽዕ እተ ገብአ ጌማም ፈሬዕ ውዛረት ዓፍየት ሸረሐ። መስኡል ለፈሬዕ ዶክቶር ሄኖክ ተክኤ ዲበ ቀደመዩ ተቅሪር፣ ሰነት 2025 ለትኤተነ በርናምጃት ለበዝሐ ምኑ ክም ሰርገላ፣ መታብዐት ዐመሲ እብ 5 ምእተይት፣ ውላደት ዲብ መአሰሳት ዓፍየት እብ 2 ምእተይት፣ መትነፈዕ ዐመሲ ለጸንሐ እቱ መራክዝ ህዬ እብ 4 ምእተይት ክም ወሰከ አብርሀ። እምበል እሊ፣ እብ መዓወነት እስብዳልየት ብርሃን ዐይኒ እግል 680 ስካን ዐመልያት ወእግል ዝያድ 5000 ህዬ ፈሐስ ዕንታት ክም ገብአ፣ እግል ዓሉቅ ፍድኢት ድድ መእረር ከብደት እግል ትትሀየብ ክም አንበተት፣ ወናይ ዝያድ 5 ሚልዮን አላት ሕክምና ወደዋ ክም ትወዘዐ ወደሐ። እተ መናሰበት ዲብ ዳፍዖት ሕማማት ገሽለት፣ ፍድኢት እም ወጅና፣ አሳስ መርዒት ቀደም ወግረ ወሊድ፣ መዓያ ለመረሐ ነዳፈት ድዋር፣ መራቀበት ወክርዐት ለለዐዴ ወለኢለዐዴ ሕማማት፣ መታብዐት እም ወጅና፣ ከደማት ውላደት፣ ለትሳወ ስራይ አጀኒት፣ ዓፍየት ገሮብ ወሊድ ወብዕድ ዲቡ ለሰርገለ ወራታት ተቃሪር ትቀደመ ወተሀደገ እቱ። ወዚረት ዓፍየት አሚና ኑር ሕሴን እተ ቀደመተ ልእከት፣ ዲብ ዓፍየት ሙጅተማዕ እብ ዓመት፣ ዲብ ናይ እማት ወአጀኒት ህዬ እብ ፍንቲት ተቅይር አሳሲ ልትረአ ክም ሀላ፣ እሊ ህዬ እብ መዓወነት ናይ ኩለን ሰብ ሽርከት ጀሃት ለተአከደ ክምቱ እንዴ ሐበረት፣ ነዘሞት ድሩስ ወአምጽኦት አላት ሕክምና ሐዲስ ዝያድ ክም ልትከደም እቱ አከደት። እት ደንጎባ ዐመሲ ለጸንሐ እቱ መራክዝ እበ ትወቀለት ደረጀት እግል ለአተላሌ፣ አሳናይ ለለአትሐዝዩ መአሰሳት ዓፍየት ሕስር እግል ልትሀየቡ፣ እማት ዲብ መአሰሳት ዓፍየት እግል ልትፈረጃ አትፋዝዖት ወአትናያት እግል ልግበእ እግለን፣ መሕገዝ ደዋ ምህም እግል ልርታዕ፣ ወአድረሶት ወካይል ዓፍየት ደገጊት እግል ልትደቀብ ለልብል ረአይ ትቀደመ። ዲብ አቅሊም ቅብለት በሐር ቀያሕ ሐቴ እስብዳልየት መርጅዕየት፣ ሰለስ እስብዳልየት መዓያ፣ 10 መርከዝ ዓፍየት፣ 27 ዕያደት ወ34 ንቃጥ እብ ዓመት 75 መአሰሰት ዓፍየት ክድመት ለሀይበ ሀለያ። እት ምዴርየት ሰንዓፈ በቃዐት ተዕሊም እግል ትትወቀል ለትገብእ ሰዳይት ወጌማም እብ ወቅት ለልትቀየስ ተቅይር እግል ለአምጽእ ክምሰል ወጅብ፣ ምን ዮም 18 እስክ 20 ፌብርዋሪ ዲበ ለገብአ ህድግ ትሸርሐ። መስኡል መዳርስ ለሙዴርየት እስታዝ ዑመርዲን መሐመድ እተ ቀደመዩ ተቅሪር፣ ዲብ አወላይ ሰር ሰነት 2025 ወ26 ምን አወላይ እስክ 11 ፈስል ምነ ትሰጀለው 74 ምእታይት አዋልድ ለብእቶም 15,600 ደረሳይ ቅያስ ሐሊፍ እብ ምግባይ ተቅይም ሐድ 84 ምእታይት ክም ገብአ ሐበረ። ምስለ ሐልፈ ሰነት ድራሰት ዲብ ልትረኤ ርኩብ ለህለ ተቅይር ፍገሪት ለገብእ ለህለ ጅህድ ክምቱ እንደ ዘክረ፣ አደቃብ ዕላቀት ደረሰ፣ ሙደርሲን ወዋልዴን ዲባ ትትሐዘ ህደፍ እግል ልብጻሕ ለሰደ ክምቱ ወእበ ትወቀለት እግል ልትከደም እሉ ክምቱ አከደ። መስኡል ከደማት እጅትማዕየት አሰይድ ግርማይ ገብረሂወት እብ ጀህቱ፣ ወራት ደሪስ ወአድረሶት ለለዐንቅፍ መጋድዐት ወመሻክል እግል ልትነወክ ወአትካራም ደረሰ እግል ልብጠር ፍንጌ ጀሀት ተዕሊም ወሙጅተማዕ ለህሌት ዕላቀት እግል ትትደቀብ ትላከ። ሰዳይት ሰብ ሽርከት አህምየት ዛይደት ክምቱ ለሸርሐ፣ ዲብ ፈርዕ ተዕሊም አቅሊም ግብለት መስኡል ውሕዳት ዓዳት፣ ርያደት ወዓፍየት መምህር ጽገ ህብትዝጊ፣ መሻክል እንደ አሌሌከ ሐል እግል ልትባሰር እግሉ እንደ ኢገብእ፣ ክፋል ናይለ ሐል እንደ ገብአከ ከዲም ሰበት ለአትሐዜ እብ ሕስር እግል ልትከደሙ ለአትፋቀዳ። መሻርከት እብ ጃቶም፣ ምስል መአሰሳት ተዕሊም ንዙም ክድመት ለለሀይብ ረውዳት መዕያ እግለን ለገብእ መባኒ እግል ልዳሌ፣ ለጅነት ዋልዴን፣ መዳርስ ወመስኡሊን እዳረት ደዋይሕ ሕበር እግል ልሽቀው፣ አርድየት እግል ትጥፈሕ፣ መሕገዝ አክትበት ሐል እግል ልትባሰር እግሉ፣ ደረሰ ወመደርሲን ፈዳብያም እግል ልትናየቶ ወለሐምቀው ደረሰ እብ ዋጅብ እንደ ትሌለው ሰዳይት አካዳሚ እግል ትግበእ እግሎም ለልብል ረአይ ቀደመው። እት ሙዴርየት ዐሰብመ፣ ዲብ ዮም 19 ፌብርዋሪ እተ ለገብአ እሊ ለመስል ህድግ፣ መስኡል መዳርስ እተ ሙዴርየት መምህር ካሕሴ መጎስ ዲበ ሀበዩ ሸርሕ፣ ዲብ ብዝሐ መዳርስ ለዐለ መጋድዐት ሐል እግል ልርከብ፣ ሸዐብ እብ ዓመት እዳረት መዲነት ሄን እብ ፍንቲት ዶር ዐቢ ክምሰል ቀደመው ሐበረ። እት ሙዴርየት መንሶራ መትመዳድ ከደማት እጅትማዕየት እግል ልፍያሕ ልትነሰእ ለሀላ ሙጅተማዕ ለለአሻርክ መባደራት ፍገሪት ሰኔት ትትረከብ ምኑ ክምሰል ህሌት ሙዲርላ ሙዴርየት አሰይድ ታደሰ ገብረገርጊሽ ሸርሐ። አዳላይ መአሰሳት ከደማት እጅትማዕየት ሰበት ትከደመ እቱ፣ አብካት ተዕሊም ዲብ ኩሉ እዳረት ደዋይሕ ክምሰል በጽሐ፣ አርበዕ ዕያደት ወዎሮት መርከዝ ዓፍየት እንደ ዳላ ከደማት ለሀይብ ክምሰል ሀላ እንደ ዘክረ፣ ለልትረአ መጋድዐት እግል ልርታዕ አሳስ ከደማት እጅትማዕየት ዲብ ኩሉ እግል ልብጻሕ፣ እብ ሙጅተማዕ ለልትነሰእ መባደራት ሴድያይ ክምቱ አፍሀመ። ዲብ እዳረት ደዋይሕ ገርገር ለዳላ መሽሩዕ ትንሸአይ ወምግራሕ ወገብእ ለሀላ ወሱክ አፍሱል ድራሰት፣ ዲብ መንሱራ ለገብአ ወሱክ ንቃጥ ማይ፣ መጋድዐት መአሰሳት ዓፍየት እግል ልርታዕ ወእግል ሙደርሲን ለትገብእ ሰዳይት ለአመመ ምስዳራት፣ ተአምርተ ናይላ ሙጅተማዕ ለለአሻርክ ሽቁል ሕበር ወፍገሪቱ ክምቱ አሰይድ ታደሰ እብ ተውሳክ ሸርሐ። ስካን እብ ጀሀቶም፣ እብ ደረጀት እዳረት ደዋይሕ ወደገጊት እንደ ትነዘመው፣ እበ መሻረከት ሙጅተማዕ ገብእ ለሀላ ፊሖት መአሰሳት ከደማት እጅትማዕየት፣ ዲብ አምዕላይ መናበረቶም ተእሲር ሰኒ ክምሰል ለሀለ እግሉ እንደ ዘክረ፣ ዲብ አሳሲ ከደማት ለልትረአ መጋድዐት እግል ልርታዕ ለሀላ መዳላይ አከደው። እት ሙዲርየት አቁርደት እብ ውዛረት ሐርስ ለትሰዴት ወራት ተዋብ ደወርህ አፍያት እተይ ቤጭ ወስጋ ደወርህ እግል ልዕቤ ዶር ሰኒ ክም ቀደመት መትነፈዐት ወሰብ ምህነት ሸርሐው። ምን መአሰሳት ዐቦት ጨወጪት አቅሊም ጋሽ በርከ ጨወጪት እንደ ተሀየበው፣ ዲብ ተዋብ ደወርህ አፍያት ሸቁ ለህለው ሐረስቶት እግል ኤሪና ዲባ ለሀበው ሐብሬ፣ እተይ ዲብ ረክቦ እትለ ደረጀት እለ ባጽሓም ክምሰል ህለው እንደ ሐበረው፣ ለበርናምጅ እብ ዓይላት ልሰርገል ለህለ ተዋብ ደወርህ እንደ አረሸደ፣ መትነፈዕ ቅዘ ለበ ሙነት ለለአዛይድ ሰበት ቱ እግል ልትሌለ አትፋቀደው። ሐኪም ንዋይ አሰይድ ጃብር ሳልሕ እብ ጀህቱ፣ ለበርናምጅ ክፋል ናይላ ውዛረት ሐርስ ትተብዖ ለህሌት ቅዘ ለበ ሙነት እግል ኩሉ ወዲብ ኩሉ ለትብል እስትራተጅየት ክምሰልቱ እንደ ዘክራ፣ ዓይላት ብዝሓት መትነፈዐት እግል ልግበአ ለለአትናይት ክምሰልቱ አፍሀማ። መትነፈዐት ወሰብ ምህነት እት ደንጎባ፣ ውዛረት ሐርስ እግል ሐረስቶት ጨወጪት ዲብ ታይብ እተይ ቤጭ ወስጋ ደወርህ ለለዓበ እበ አርድየት እግል ትጥፋሕ ትወድዩ ለህሌት ጅህድ እግል ተአተላልዩ አትፋቀደው። እት ሙዴርየት ሰረጀቃ መሕለኪት ተዕሊም እንደ ትነወካ፣ በቃዐት ወፍገሪት ተዕሊም እግል ትዕቤ ለአመማ ወካይል መዳርስ አፍራዐት ተዕሊም እቅሊም ምግብ፣ ሙዲር ሙዴርያት ወብዕዳም ለሻርከው እቱ መሕበር ጎማት ዮም 21 ፌብርዋሪ ትሰርገላ። መስኡል ተዕሊም ዲብ ሙዴርየት መምህር መሪሕ ኪሮስ እተ አስመዐያ ከሊመት፣ ቀድየት ተዕሊም ቀድየት ዐቦት ሙጅተማዕ ወወጠን ክምቱ እንደ ዘክረ፣ ዐቦት ተዕሊም እግል ትትአከድ ጅህድ ሕበር ክለን ጀሃት ሕኩመት ለለአትሐዜ ክምቱ ሸርሐ። ሙሻርከት እብ ጀሀቶም ለሀመለ ዋልዴን ወሬፍዐት ጭብ አፍሱል አትካራም ወተሪፍ ወዲብ ቅያር ሙደርሲን ለልትረአ መሻክል ምን አግደ መሕለኪት ሰበት ቱ፣ ምን አዜሁ ሐል ለረክብ እቡ አግቡይ እግል ልትባሰር ትፋነው። ሙዲር ሙዴርየት ሰረጀቃ ሰይድ ክፍለማርያም ገብረመስቀል፣ መትመዳድ ተዕሊም ለልትሐመድ ክምቱ፣ ወበቃት ተዕሊም እግል ትትአከድ ለገብእ ጅህድ እግል ልትዓወት ሙሻርከት ናይ ኩለን ለከስሰን ጀሃት ክምሰል ጠልብ አትፋቀዳ። እት ደንጎባ፣ ዲብ ፈርዕ ተዕሊም እቅሊም ምግብ መስኡል መዳርስ ካልኣይት ደረጀት መምህር ዮሃንስ ሰለሞን፣ በቃዐት ደረሰ ምነ መጽኦ እቡ አሳስ ሰበት ትትበገስ፣ አጀኒት ወለዲበ ውጅቦም ዕምር ከደማት ረውዳት ለለአነብቶ እበ ገበይ እግል ተሀሌ ዶር ሰብ ሽርከት እግል ሊዚድ ፋና። እሊ ክእነ ዲብ እንቱ፣ ዲበ ሙዲርየት አቁርደት ወመገሎ ክእነ ለመስል ህድግ ክምሰል ገብአ ወካይል ኤሪና ሐበረው። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ ቱ። ሕኩመት ቻይና፣ አሜሪካ ዲብ ሰብ ሽርከት ትጃረት ላትን ድወል ቅርርቱ ለህሌት ወሱክ ጀማርክ እግል ትርፍዑ ትላካ። ውዛረት ትጃረት ቻይና ዮም 23 ፌብርዋሪ ዲብ ለአፍገረቱ ሸርሕ፣ አሜሪካ ትነሰእ ለህሌት ምስዳር በይን እድንያይ ቀዋኒን ትጃረት፣ እቅትሳድ ወቃኑን አሜሪካ ለትከይድ ክምተ አትአመራ። ዲብ ሐርብ ትጃረት ወቅሉብ ወቃልብ ክም አለቡ እንደ ሐበራ ለወዚር፣ ዐዱ ለትተለያ ምስዳር ረኢስ ትራምፕ ምን ቅሩብ ትተብዑ ክም ህሌት ወደሐ። ቻይና ናይ ቃኑን ሕቁቅ ወመሳልሕ እቅትሳደ እግል ትዕቀብ ምስዳር በሊስ ክምሰል ትነስእ ለወዚረት ሐበረት። ረኢስ ዶናልድ ትራምፕ ዲብ ሐልፈየ አምዔላት ምን ለገብአት ደውለት ዲብ አሜሪካ ለለአተ ፈርያት ምን ፈጅር 24 ፌብርወሪ ዲብ ፍዕል ለልውዕል ናይ 15 ምእታይት ወሱክ ጀማርክ ክምሰል ቀረረ ለልትአመር ቱ። ጄሽ አሜሪካ ዲብ ቅብለት ምፍጋር ጸሓይ ሱርያ ምነ ሀላ ለዐበ መዐስከር እብ ረስሚ እግል ልፍገር ክምሰል አንበተ ትሸርሐ። እብ አሳስ ለሐብሬ፣ ጄሽ አሜሪካ ምን ስኒን ሻፍፍ እቱ ለዐለ መዐስከር ለቡ እንደ ረፍዐ፣ ዲብ እቅሊም ኩርዲስታን ናይ ዒራቅ ልግዕዝ ሀላ። ለበርናምጅ ክፋል ናይለ አሜሪካ ዲብ ሱርያ ታርፍ ለሀላ ሐድ 1000 ነፈር ለቡ ዴሻ ዲብ ቀበት ክልኦት ወርሕ እግል ልፍገር ለአፍገረቱ ስታት ቱ። ለምን ዮም 21 ፌብርወሪ ለአንበተት ምስዳር ዲብ ቀበት 20 አምዕል እግል ትትመም መስኢት ክምሰል ገብእ ሰብ ሰልጠት ሕኩመት ሱርያ ሐበረው። ጄሽ አሜሪካ ቀደም እላመ ዲብ ምግባይ ምፍጋር ጸሓይ ሱርያ ምነ ለሀላ መዐስከር ክምሰል ፈግረ ለልትዘከር ቱ። አሜሪካ እምበል እጃዘት ሕኩመት ሱርያ ዲብ ሰነት 2015 ዲብ ዐድ መትአታታይ ዐስከርየት ክምሰል ወዴት ተቃሪር ለሐብሮ። ለርዝቅ እግል ትዝመት ለአመመት ፊራሮ አግዳ ሰበብ ናይለ ዲብ ሱርያ ክሉቅ ለሀላ መሻክል አምን ወዐስከርየት ክምሰልቱ ለሓለት ምን ቅሩብ ለደሉ መተቅብለት ሸርሖ። ረኢስ ውዘራእ ጀዚረት ግሪንላንድ ጄንስ ፍሬደሪክ ኒልሰን ለረኢስ ዶናልድ ትራምፕ ከደማት እስብዳልየት ለተሀይብ መርከዝ ዲበ ዐዱ እግል ልንደእ ለቀደመ ፍክረት ነክረያ። ረኢስ ውዘራእ ኒልሰን ዲብ መሕበራይ ሚድያ ዲበ ለነሽረዩ ክቱብ፣ ግሪንላንድ ኩሎም መዋጥኒን እብላ ክድመት እግል ልርከቦ ወንዛም ከደማት ዓፍየት ክም በ እንደ ሐበራ፣ ለትቀደመት ሊካ ኢትከበተያ። አሜሪካ ምነ ዲብ መሕበራይ ሚድያ ለልትነሸር ክቱብ አመቱ ኢትአመረት እንደ በጥረት፣ ምስል ዐዱ ህድግ ዲፕሎማሲ እግል ቲዴ ለረኢስ ውዘራእ አትፋቀዳ። ወዚር ድፋዕ ለብቶም ሰብ ሰልጠት አሜሪካ እብ ጀሀቶም፣ ሰብ ሰልጠት ዴንማርክ እብ ጀሀቶም፣ መዋጥኒን ግሪንላንድ ዲብ ዐዶም ልግበአው ዲብ ዴንማርክ ከደማት ዓፍየት ክም ረክቦ እንደ ሸርሐው፣ ዐዙመት ረኢስ ትራምፕ ናክራመ ህለው። ረኢስ ትራምፕ ዲብ ዮም 21 ፌብርወሪ ዲበ ለነሽረዩ ክቱብ፣ ዲብ ግሪንላንድ ከደማት ዓፍየት ኢረክቦ ለቤለዮም እግል ልስዴ ከደማት እስብዳልየት ለተሀይብ መርከብ ዐባይ ዲብ ጀዚረት ክምሰል ነድእ ሸርሐ። እሊ ተጠውራት እሊ፣ ረኢስ ትራምፕ ለእዳረት ኖስ ለበ ወክፋል ዴንማርክ ላተ ጀዚረት ግሪንላንድ እግል ልጽበጥ ወልምለክ ምራድ ክምሰል ቡ ሸርሕ ዲበ ለሀለ እቱ ወቅት ቱ። ከግድም ሐይሳም ወሐይሳት መተቅብለትና እግል ለሰዓት ለዱል ዐለ አክባር ቅበት ዐድ ወካርጅ ዲብለ አትማም ህሌነ። አርእስ አክባር እንደ ቀርአኮ እግል እሳረሕ ምንኩም። ዲብ አቅሊም ቅብለት በሐር ቀያሕ ዐመሲ ለጸንሐቱ መራክዝ ዲብ ደማነት ዓፍየት እም ወጅና ዶር ቀድም። እት ሙዴርየት ሰንዓፈ በቃዐት ተዕሊም እግል ትትወቀል ህድግ ገብአ። ሙዴርየት መንጹረ ዶር ሙጅተማዕ ዲብ ዐቦት ከደማት እጅትማዕየት ፍገሪት ትትረከብ ምኑ። ሕኩመት ቻይና፣ አሜሪካ ዲብ ሰብ ሽርከት ትጃረት ላተን ድወል ቅርርት ለህሌት ወሱክ ጀማርክ እግል ትርፍዑ ትላካ። ጄሽ አሜሪካ ዲብ ቅብለት ምፍጋር ጸሓይ ሱርያ ምነ ረስሚ እግል ልፍገር ክምሰል አንበተ ትሸርሐ። ረኢስ ውዘራእ ጀዚረት ግሪንላንድ ሊካ ረኢስ ዶናልድ ትራምፕ ነክራ። ደሐን አምሰው።